गोटिए गाँ थिला। से गाँर लोक माने मिलमिशी सुखरे रहुथिले। से गाँरे भास्कर नामक जणे लोक रहुथिला। बहुत अलसुआ आउ चालाक थिला। बिना परिश्रम रे टंका कमेबाकु चाहुथिला। भास्कर पड़ोशी रे दुई जण छुआ रहुथिले। दोषी आउ चेतु दुई जण भाई भौणी थिले। दुई जण बहुत बुद्धिमान थिले। दिने राती रे जेते बेले बाहरे भास्कर खटियारे सोउथिला, गोटे पक्षीर शब्द शुणी उठिगला। अरे एते राती रे क्यों पक्षीर बिकल स्वर शुणा जाउछि? एहा भाभी उठी निज चारिपटे देखिबारु कोनोसी पक्षीर छुआ गोटे थिला। से देखिबारे तो बग पक्षी छुआ परि थिला, किंतु नुहे, नारे खाली पक्षी छुआ थिला, हेले आकार रे बड़ थिला। एही पक्षी तो बहुत अलगा लागुछि, बड़ भी अछि, ठीक अछि, किछि ना किछि काम पाई याकु लगेइ पारिबा, याकु पालिबा। एहा भाभी घर भीतर कु नै ता भांगीथिबा गोडरे पट्टी करि देला। ताकु घरे ही पालिबा कु लागिला, काहेकि ना आखपाक लोक मानंकु जेमिति जणा न पड़ु। किछि दिन परे पक्षीर गोड़ ठीक होई गला। भास्कर जेमिति कहुथिला से पक्षी सेमिति ही करुथिला। जेतेबेले समस्ते सोई पड़ुथिले, अधा रातिरे से पक्षी को बाहर को आनी ता बेकरे छोटिया पत्थर बांधि ताकु उड़ीबाकु कहुथिला। सबुदिन एमिति ही करुथिला। जेमिति ही से सिटी मारुथिला से पक्षी उड़ी जाउथिला। किछि समय परे से पुणी जेतेबेले सिटी मारुथिला से पक्षी उड़ी उड़ी पुणी आसी जाउथिला। दिनकु दिन पक्षी बढ़ी बढ़ी जाउथिला। भास्कर तार बेकरे पथरर ओजन मध्य बढ़ई चालीथिला। किछि दिन परे पक्षी एते बड़ होई जायथिला कि भास्करर कांध पर्यंत आसी जाउथिला। दिने ता निज ओजन परिमाणर भारी पत्थर बांधि ताकु उड़ीबाकु कहिला। से पक्षी केते सहजरे आकाश को उड़ी गला। अरे वाह, बहुत बढ़िया, तार असल परीक्षा तो काली अछि। ता परदिन समस्ते सोइला परे पक्षी को बाहर को आने, देख पक्षी, तो ऊपर भरोसा करी बहुत साहस करुची, जदि टिके भी भूल हैला ताहले मो जीवन चली जीवो, सावधान। एया कही पक्षी ऊपर बसी चल चल। एहा कहिबा मात्रे पक्षी उड़ीबा कु लागिला। सबुदिन पत्थर भार उठे उठे ताकु अभ्यास होई जायथिला। सेथिपाई भास्कर को उठेबारे ताकु किछि कष्ट हेलानी। भास्कर रो तो खुशी रो ठिकणा नथिला, केते आराम रे उडुथिला। एतिकिरे सकाळ हेबाकु लागिला। घर आडकु फेरिबाकु लागिला। जेतेबेले से घर को फेरुथिला से तार छोट बेलर सांग को देखिला। अरे स्वामी, कुआडे जाऊ छो? अरे बाप रे भूत, ता पर दिन हाँ सतरे से मो ना धरी डाकिला। भूत धला बग उपरे बसी उड़ी उड़ी आसिला आउ कहिला, अरे स्वामी कुआडे जाउछो? कही पचारिला, अरे बाप रे भूत गाँ को आसी गला,
ସମସ୍ତେ ସତର୍କ ରହିବ, ରାତିରେ ଘରୁ ବାହାରିବନି। ୟା ମାନେ ସେ ମୋତେ ଚିହ୍ନି ପାରିଲା ନାହିଁ, ସେ ମୋତେ ଭୂତ ଭାବୁଛି। ଠିକ ଅଛି, ତାହେଲେ ଏମାନଙ୍କୁ ଭୂତ ହେଇକି ହିଁ ଡରେଇବି। ଏମିତି ଭାବି କାଠର ସିଂହ ବନେଇଲା। ରାତି ହେଲା ପରେ ପୁରା ଦେହରେ ଧଳା ରଙ୍ଗ ଲଗେଇ, ବଡ଼ ନାଲି ରଙ୍ଗ ଟିକା ଲଗେଇ, ସିଂହ ଲଗେଇ ପକ୍ଷୀ ଉପରେ ବସି ରାତିରେ ଉଡ଼ୁଥିଲା। ରାତିରେ ଯିଏ ବି ଏକୁଟିଆ ଦେଖାଯାଉଥିଲା ତା ପାଖରୁ ସୁନା ଗହଣା ଧମକେଇ ନେଇ ଯାଉଥିଲା। ମୁଁ ସିଂହବାଲା ଭୂତ, ମୋତେ ସୁନା ଗହଣା ବହୁତ ପସନ୍ଦ, ତମ ପାଖରେ ଯାହା ସୁନା ଅଛି ତାକୁ ମୋତେ ଦେଇଦିଅ, ନହେଲେ ମୁଁ ତୁମକୁ ମାରିଦେବି। ଏପରି ଭାବରେ ଭାସ୍କର ବହୁତ ସାରା ସୁନା ଗହଣା ଜମା କରିବାକୁ ଲାଗିଲା। କିଛି ଦିନ ପରେ ସେ ପକ୍ଷୀ ରୋଗରେ ପଡ଼ିଗଲା। ଦିନେ ରାତିରେ ସେ ବୋବେଇବାକୁ ଲାଗିଲା। କଣ ହେଲା ପକ୍ଷୀ, ଶବ୍ଦ କରନି, ଆଖପାଖର ଲୋକେ ଆମ ବିଷୟରେ ଜାଣିଯିବେ, ଏଇନେ ଏଇ ଔଷଧ ପିଇନେ ଠିକ ହୋଇଯିବୁ। ସେତୁ ଉଠ ଉଠ, କେଉଁ ପକ୍ଷୀର ରାବିବା ଶବ୍ଦ ଶୁଣାଯାଉଛି। ହଁ ଶୁଣିଲି, ଭାସ୍କର ଅଙ୍କଲଙ୍କ ଘରୁ ବୋଧେ ଏ ଶବ୍ଦ ଆସୁଛି। ଚାଲ ଯାଇକି ଦେଖିବା। ନା ବାବା, ମା ମନା କରିଛନ୍ତି ନା, ବଗ ଉପରେ ସିଂହଭୂତ ବୁଲୁଛି, ମୁଁ ଯିବିନି, ତୁ ବି ଯାଆନି, ଶୋଇଯା। ଏ ପକ୍ଷୀର ଦୟାରୁ ମୁଁ ବହୁତ ସୁନା ଲୁଟିଛି, କିନ୍ତୁ ଯଦି ଏ ପକ୍ଷୀକୁ ବେଶୀ ଦିନ ମୋ ପାଖରେ ରଖେ ତାହେଲେ ଆଖପାଖ ଲୋକଙ୍କୁ ଆମ ବିଷୟରେ ଜଣା ପଡ଼ିଯିବ। ଆଜି ରାତିରେ ବେଶୀ ସୁନା ଲୁଟିବା ଉପାୟ ଖୋଜି କାଲି ରାତିରେ ଏ ପକ୍ଷୀକୁ ଜଙ୍ଗଲରେ ଛାଡ଼ି ଆସିଯିବି, ଲୁଟିଥିବା ସୁନାରେ ଆରାମରେ ବଞ୍ଚିବି। ଏହା ଭାବି ରାତି ହେବା ମାତ୍ରେ ସବୁଦିନ ପରିକା ଭୂତ ବେଶ ହୋଇ ସେ ପକ୍ଷୀଟିର ଉପରେ ବସି ଗାଁର ମଝିରେ ଯାଇ ଜୋରରେ ସମସ୍ତେ ବାହାରକୁ ଆସ, ଶୀଘ୍ର ଆସ କହି ପାଟି କରିବାକୁ ଲାଗିଲା। ଦେଖନ୍ତୁ, କାଲି ମୁଁ ଆପଣଙ୍କ ଗାଁ ଛାଡ଼ି ଚାଲିଯିବି, ଯଦି ଚାହୁଁଛ ମୋତେ ସୁନା ଗହଣା ଦେଇ ଶାନ୍ତ କର, କାଲି ମୁଁ ଏଇ ସମୟରେ ଆସିବି, ଗାଁର ସମସ୍ତ ଲୋକେ ସୁନା ଏକାଠି କରି ଏଇଠି ଥଳିରେ ରଖିଦବ, ନହେଲେ ପୁରା ଗାଁକୁ ନାଶ କରିଦେବି, ସବୁଦିନ ଗୋଟେ ମଣିଷର ବଳି ନେବି। ଦେଖ ଦେଖ, ଭୂତ ଗୋଡ଼ରେ କଡ଼ା। କାଲି ରାତିରେ ଦେଖିଲ ଭୂତ ପାଦରେ ଚାନ୍ଦିର କଡ଼ା? ହଁ ଦେଖିଛି, କେଉଁଠି ଦେଖିଲା ଭଳି ଲାଗୁଛି, କଣ ଭୂତ ବି କେବେ କଡ଼ା ପିନ୍ଧନ୍ତି? ଭୂତ ପିନ୍ଧନ୍ତି କି ନାହିଁ ମୁଁ ଜାଣିନି, କିନ୍ତୁ ଆମ ପଡ଼ୋଶୀ ଭାସ୍କର ଅଙ୍କଲ ପାଦରେ ସେମିତି ହିଁ କଡ଼ା ପିନ୍ଧନ୍ତି। ଚାଲ ଯାଇକି ଦେଖିବା। ହଁ ସେଦିନ ପକ୍ଷୀର ବୋବେଇବା ଶବ୍ଦ ବି ତାଙ୍କ ଘରୁ ଆସୁଥିଲା, ଚାଲ ଯାଇକି ଦେଖିବା। ମୁଁ କହିଥିଲି ନା ଦେଖ କଡ଼ା। ହଁ କିନ୍ତୁ ଏମିତି କଡ଼ା ଆମ ଗାଁରେ କେତେ ଲୋକଙ୍କ ପାଖରେ ଥିବ? ହଁ ଠିକ କଥା। ଆଇଡିଆ, ପାଦରେ କାହିଁକି କଜଳ ଟିକା ଲଗେଇଲୁ? ଆଜି ରାତିରେ ସୁନା ଲୁଟିବାକୁ ସେ ଭୂତ ଆସିବ ନା, କଡ଼ା ସହିତ ପାଦରେ ଯଦି ଟିକା ଥିବ ତାହେଲେ ସେ ଭୂତ ନୁହେଁ, ଆମକୁ ଜଣା ପଡ଼ିଯିବ କି ଭୂତ ବେଶରେ ଆମକୁ ଧୋକା ଦଉଥିବା ସେ ଭାସ୍କର ହିଁ। ବହୁତ ବଢିଆ ଆଇଡିଆ ଦିଦି, ତାହେଲେ କଣ କରିବା?
ରାତି ହେଇଗଲା। ଏତିକିରେ କେଜାଣି କୋଉଠୁ ସିଂହବାଲା ଭୂତ ଉଡ଼ି ଉଡ଼ି ଆସିଲା। ଲୋକମାନଙ୍କ ଦ୍ୱାରା ଏକାଠି ହୋଇଥିବା ଗହଣା ପକ୍ଷୀ ନିଜ ଗୋଡ଼ରେ ଉଠେଇ ଯେମିତି ହିଁ ଉଡ଼ିବାକୁ ଲାଗିଲା, ଦେଖ ଦେଖ ଉତ୍ତର ଗୋଡ଼ରେ ଟିକା, ସାଙ୍ଗେ ସାଙ୍ଗେ ଜୋଶୀ ପଥରକୁ ରସିରେ ବାନ୍ଧି ଫୋପାଡ଼ିଲା। ସେଇଟା ଯାଇ ପକ୍ଷୀର ଗୋଡ଼ରେ ଫସିଗଲା, ଆଉ ଚେତୁ ରସିର ଅନ୍ୟ ପଟକୁ ଗୋଟେ ଗଛରେ ବାନ୍ଧିଦେଲା। ଏସବୁ କଥାରୁ ଅଜଣା ଭାସ୍କର ହସି ହସି ପକ୍ଷୀ ଉପରେ ବସି ଉଡ଼ି ଉଡ଼ି ଯାଉଥିଲା। ଆରେ ଭାସ୍କର, ତୁ କେତେ ଧୋକା ଦେଇଛୁ, ମାର ୟାକୁ। ମୁଖିଆ ମହାଶୟ ସେ ଭାସ୍କର ଡରି ଗାଁ ଛାଡ଼ି ଚାଲିଗଲା, ଏ ସୁନା ଯାହାର ତାକୁ ଫେରେଇ ଦିଅ। ଠିକ ଅଛି ଠିକ ଅଛି, କିନ୍ତୁ ଯୋଶୀ ଆଉ ସେତୁଙ୍କ ବୁଦ୍ଧି ଓ ସାହସ ଯୋଗୁଁ ତାକୁ ଧରିପାରିଲେ। ଏମାନେ ଛୋଟ ଛୁଆ, କିନ୍ତୁ ତାଙ୍କ ବୁଦ୍ଧିକୁ ମାନିବାକୁ ପଡ଼ିବ।